ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 31 ጁላይ ሰነት 2024 ዱሉይ ለሀለ አክባር ክመ ልሙድ በርእስ አክባር ነነብቱ። ወጠንያይ ሳምን አስረቶት ጥጋዕ ዲብ አቅሊም ምግብ ዘከረት። ጋሽ ባርከ ወራታት ርያደት ቀየማ። እምነ ሐይሊ አራዲ ሰከን እግል ስካን ልትሀየብ። አሜሪከ ስያደት ዒራቅ ከይድ ክምሰል ህሌት ሸርሐ። ዩክሬን ዝያድ 200 ሚልዮን ዶላር ሰዳይት ምን አሜሪከ ትረክብ። እት ቻይና ወቅብለት ኮርያ ዘላይም መደረት አጅራ። ምን አርእስ አክባር ዲብ ተፋሲሉ። ፈርዕ ዓፍየት አቅሊም ምግብ እብ መናሰበት ወጠንያይት ሳምን መጋብሀት ጥጋዕ እግል አብደዮት ጥጋዕ ካድምነ ነአደቅብ ሐንቴ ለትብል ስቅራት ምን ዮም 24 ጁላይ ገብእ ለዐለ ወራታት ተማ። ዮም 31 ጁላይ ዲብ ሰረጀቃ እተ ገብአት መናሰበት መስኡል ፈርዕ ዓፍየት አቅሊም ምግብ አሰይድ ክብረአብ ተስፋሚካኤል፣ እት ሰነት 2018 ሐድ 0.4 ምእታይት ለዐለ ዐደድ ጥጋዕ ዲብ ሰነት 2023 ዲብ 0.08 ምእታይት ክምሰል ትከረ እንደ ሐበረ፣ ምን ሰነት 2016 እስክ 2030 እብ ደረጀት ዐለም እግል አስረቶት ሕማም ጥጋዕ ለገብእ ጅህድ ጀላብ እግል ልትዐወት እብ ፈዛዐት እግል ልትከደም እቱ ክምሰል ወጅብ አተንብሀ። እብ ደረጀት አቅሊም እትለ ሰነት ጎና ሐድ 20,000 ላሙስያት ክምሰል ተህየበ እንደ ሐበረ፣ ፈሐስ ጥጋዕ ምነ ገብአ እግሎም 76,425 መዋጥኒን፣ 2781 ለሕማም ክምሰል ትረከበ ዲቦም፣ 135 ምኖም እተ አቅሊም ገብኦ ዲብ ህለው ለተርፈው ምን ብዕድ አቃሊም ዐድና ለመጽአው ክምሰልቶም ሐበረ። ሙዲር ምዴርየት ሰረጀቃ አሰይድ ክፍለማርያም ገብረመስቀል እብ ጀሀቱ፣ ጥጋዕ ዲብ መጅተማዕ ወዓይላት ሞት ወመደረት እቅትሳድ ለአሰብብ መረድ ክምሰልቱ ዲብ ለሐብር፣ እግል አብደዮቱ ፈዛዐት ሸዐብ ለዐበ ጋር ክምሰልተ ወደሐ። መስኡል ዓፍየት ምዴርየት ሰረጀቃ አሰይድ ተስፈህይወት አብረሃ እተ ለአስመዐ ከሊመት ደቢእ፣ እስክ እለ እግል አስረቶት ጥጋዕ ገብእ ለሀለ ጸገም ለለአትናይት ምንማቱ፣ እስክ እለ ላኪን ዶር ወመሻረከት መጅተማዕ እግል ሊዚድ ክምሰል ወጅብ መክረ። እት አቅሊም ጋሽ ባርካ መዕያ ለአሳሱ ወራታት ርያደት ክምሰልሁመ መሻረከት መጅተማዕ እት ርያደት ለወቅል አብካት እግል ልትከለቅ ዲብ ባርንቶ እተ ገብአ ተቅይም ፈርዕ ርያደት ሸርሐ። ምዲር ዓም ዓዳት ወርያደት ናይለ አቅሊም አሰይድ እድሪስ ሳሌሕ፣ መጃል ርያደት መሻረከት መጅተማዕ ለጠልብ ሰበት ቱ፣ እት ርያደት ለትፈግር ሜዛንየት ሰኒ ለትትቀየም አርዛቅ ዲብ ሕሳብ ለአቴት ዶል ኢትገብእ ክምሰልቱ ሸርሐ። መስኡል ፈርዕ ርያደት ናይለ አቅሊም መምህር ተስፋይ ተክኤ እተ አቅሊም ለሀላ ሕቡዕ አርዛቅ እግል ልትፈተሽ ክምሰል ወጅብ ዲብ ወዴሕ፣ ወራታት ርያደት እግል ልትደቀብ፣ ክለን መአሰሳት እብ ዓመት ዶር እዳርይን ህዬ እብ ፍንቱይ እግል ልተረድ ትፋና። እት ደንጎበ ምዲር ዓም እዳረት ወማልየት አቅሊም ጋሽ ባርካ አሰይድ ገብረስላሴ ነጋሽ፣ ወራታት ርያደት እግል ልትደቀብ ለገብእ ካድም መዕያ ለአሳሱ ወረይም ድዋራት ዲብ ሕሳብ ለአተ እግል ልግበእ ክምሰል ወጅብ ዲብ ለአፍህም፣ እት አጀኒት ለትገብእ ፊራሮ እግል ትፍያሕ፣ ምዴርያት ዝያድ ዲብ ርያደት እግል ልትሐሰረ ክምሰልሁመ፣ ዶር መጅተማዕ ዲብ አርሐዮት መሓግዝ ርያደት አውለውያት እግል ልትሀየቡ ትወሰ። መሻርከት ህዬ እተ አቅሊም ብንየት ተሕትየት ርያደት እግል ትዳሌ፣ ሕደ አላት ርያደት ሐል እግል ልትባሰር እግሉ፣ አምር መጅተማዕ ዲብ ርያደት እግል ሊዚድ ተዕቢኣት እግል ልግበእ፣ መሻረከት አንሳት ዲብ ርያደት እግል ትዕቤ ጅህድ እግል ልግበእ፣ ህድግ ወዕላቃት ፌደሬሽናት ወመፈወድየት ርያደት እግል ልትደቀብ ለልብል ረአይ ወፊናታት ቀደመው። እት ብዕድ ከበር ምን ንትዐዴ፣ እምነ ሐይሊ እት እዳረት ደዋይሕ ማይ ለሓም ምዴርየት እምነ ሐይሊ ለለአትሐዘ ሽሩጣት ለአትመመው 62 አንሳት ለልትረከበ ዲቦም 282 መዋጥን ዲብ ዮም 27 ጁላይ አርድ ሰከን ተህየበው። ለአንፋር ስካን ዐዶታት ማይ ለሓም፣ ጥርቃ፣ ዐዲ ለዋ ወዐዲ ሽመከሌ ክምሰልቶም ለሸርሐ መስኡል እዳረት ደዋይሕ አሰይድ ጸጋይ ተስፋጼን፣ ለበርናምጅ እግል ልትሰርገል ዶሮም ለቀደመው ጀሃት ሐመደ። ወኪል ውዛረት አርድ ማይ ወድዋር ናይለ ምዴርየት ሻብ ዐብደረዛቅ መሐመድ ብርሃን፣ እምበል ለምድር ጤሳ ለተሀየበዮም አንፋር ብዕዳም ሽሩጣት ለአትመመው 138 መዋጥን አርድ ክምሰል ተሀየበው ወእተ መጽእ አውካድመ ለተውዜዕ አራዲ ክምሰል ለአተላሌ ዲብ ለሐብር፣ ለተሀየበ አርድ ዲብ ዋጅቡ እግል ልውዓል ትፋና። ናይ ዶሉ ሙዲረት ምዴርየት እምነ ሐይሊ አሰይዳ ትርሓስ ፍቃዱ፣ አርድ ሰከን እግል ኩሉ መዋጥን ዋጅቡ ለአትመመ እብ ወክዱ እግል ልትሀየብ ክምሰልቱ እንዴ ሸርሐት፣ እብ ሰበት ነቃስ ሽሩጣት ለኢትሀየበው አንፋር ሽሩጣቶም ክምሰል አትመመው እግል ልትሀየቦም ክምሰልቱ ሸርሐት። መክተብ ዐመል ወመንገፎ እጅትማዕየት ምዴርየት ሀይኮተ እግል ሰብዕ ሕጉዛት ዓይላት ሰዳይት ንዋይ ወብዳዐት ደካኪን ወዳ። ለበርናምጅ እግል ሐምሰ ዓይላት ምን ስካን ደዋይሕ ፌስኮ፣ ጎቦሽ፣ ባልቃይ ወሀይኮተ ክል ምኖም እብ 10,000 ናቅፋ እብ ንዋይ ልትሰደው ዲብ ህለው፣ እግል ክልኤ ዓይለት ህዬ ክል ምነን እግል ተሻሸት ለገብእ ባንኮ ወ5,000 ናቅፋ ክምሰል ተህየበየን መስኡል ለመክተብ አሰይድ ተክለ ኪዳነ ሐበረ። እት ደንጎበ ለሰዳይት ገብአት እለን ጀሃት ለተህየበተን ሰዳይት እብ ዋጅብ እንዴ ትነፈዐየ እበ መናበረተን እግል ለአስንያ ተውስያት ተህየበየን። ለሰዳይት ገብአት እለን እተ ሰዳይት እት ለሐምዳ መናበረተን እግል ለአስንያ እበ ትትቀደረን ክምሰል ሸቅያ አከደያ። ደረሰ ወሸባብ አምሮም ዲብ ቃኑን እንዴ ትወቀለ ዲብ ራቀቦት ጀራይም እግል ልትሳደው እተ ገብእ ጅህድ ዶሮም እግል ልቀድሞ፣ ቃይድ መርከዝ ፖሊስ ምዴርየት ሐጋዝ ሰርጀንት ነጋሲ ተከስተ ሐበረ። ሰርጀንት ነጋሲ ዲብ ዮም 27 ጁላይ እግል ደረሰ ፊራሮ ገማል ከረም እተ ወደዩ ሲምናር እተ ደዋይሕ ለአስፍ ጀራይም ምንመ ይሀላ፣ ደረሰ ወሸባብ እብ ዓመት ነኣይሽ ህዬ ፍንቱይ ምን ጀራይም ወዐገብ እግል ልንጀው፣ ፈዛዐቶም እግል ልወቅሎ መክረዮም። እተ ሲምናር ዲብ ራቀቦት ብቆት ትራፊክ፣ መደረት ከምረት ወወለፍ እኩይ፣ አከይ አደብ፣ መትጸዓን ዐጀለት እብ አከይ ገበይ፣ ወዛህራት ትልህያ ቅማር ወበአሰ ለፈሰረ ሰርጀንት ነጋሲ፣ ደረሰ ዲብ ጋብሆት ጀራይም ምስል ለከስሶም ጀሃት እግል ልትዓወኖ አትፋቀደ። መስኡል ዳፍዖት ጀራይም አሰይድ ዑመር ዐብዱ እብ ጀህቱ፣ ጀራይም እንዴ ኢመጽእ ምን ቀዳምከ መትደጋግ ክምሰል ለአትሐዘ ዲብ ሸሬሕ፣ ደረሰ ምነ ዲብ ወክድ ከረም ለትትርኤ ብቆት እግል ልትሓፈዞ ወዋድቅ ለጸንሐዮም ዐፍሽ ወሰላዲ ህዬ መርከዝ ፖሊስ እግል ልሰሉሙ ወድወ ለህለው ወራታት ሐመደ። እሊ ክእነ ዲብ ሀላ ቀደም እላመ፣ ሙዲር ምዴርየት ሐጋዝ አሰይድ እድሪስ መሐመድ እግላ ዲብ ፊራሮ ከረም ለህለው ደረሰ ዲብ አህምየት አደብ ወአግቡይ ሽቅል ለአተንከበ ሲምናር ዋዲ እሎም ክምሰል ዐለ ወኪል ኤሪና ምነ ምዴርየት ሐበረ። እተ ሐልፈት ሳምንመ እሊ ለመስል መሓደራት እግል ደረሰ መድረሰት ካልአይት ደረጀት ሐጋዝ ህዩብ ክምሰል ዐለ ለከበር እብ ተውሳክ ወዴሕ። ምን ተለፍዝዮን ኤረትርያ አክባር ካርጅ ይሀ ሐቆ እለ መዐደይት አቀብለኩም እቡ። እብ ድግማን አርሕብ ብኩም። አክባር ካርጅ ዒራቅ። አሜሪካ ስያደት ደውለተ ትከይድ ክምሰል ህሌት ሕኩመት ዒራቅ ሸክወተ ቀደመት። እሊ ለትሸርሐ አሜሪካ ማሌ 30 ጁላይ ዲብ መዲነት በግዳድ እበ ወዴቱ ህጁም ጥያራት ዲብ አዳም ከሳር ሐቆለ ጀሬት ቱ። መክተብ ድፋዕ አሜሪካ በህለት ፔንታጎን ለህጁም እርሃቢይን ለአስተህደፈ ክምሰል ዐለ ምንመ ሸርሐ፣ እረይ ለገብአው ላኪን ምን ሸዐብ መሳልም ክምሰልቶም እሙር ሀላ። እግለ ህጁም ለሰቀት ሕኩመት ዒራቅ፣ አሜሪካ እብ ሻፍገት ዴሻ ምን አርዳ እግል ተፍግር ሊካሀ ቅድምት ህሌት። ዲብ ዒራቅ ዝያድ 2500 ዴሽ ካሰት ለህሌት አሜሪካ፣ ሓረቦት እርሃብ እበ ትብል ምስምሳ እተ ደውለት ክል ዶለተ ህጁማት ክምሰል ትወዴ ተቃሪር ለአፍህም። አሜሪካ ዝያድ 200 ሚልዮን ዶላር ለዐውለ ሰዳይት ዐስከርየት አስክ ዩክሬን ክምሰል ትልእክ አትአመረት። ለሰዳይት ሐዳስ አስላሕ ክቡድ፣ ሰዋሪክ፣ ደባባት ክምሰልሁመ ሰዋግ ለአለበን ጥያራት ክምሰል ከምክም መክተብ ውዛረት ድፋዕ አሜሪካ ሸርሐ። ለበርናምጅ ዲብ ቅሩባት ዲብ ፍዕል ክምሰል ልውዕል ወዚር ድፋዕ ለዱለት ላይድ ኦስቲን ሐበረ። እግል ዩክሬን አስክ እለ ዝያድ 100 ቢልዮን ዶላር ለዐውለ ሰዳይት ዐስከርየት ለወዴት አሜሪካ፣ እግል አትሐዋን ሩስያ እበ ትብል ምስምሳ ምስለ ዱለት እግል ሰኖታት ብዙሕ እትፋቅየት አምን ክምሰል ፈረመት ለልትአመር ቱ። እሊ ክእነ ዲብ ሀለ አሜሪካ፣ እትሊ ቅሩብ ወክድ F-16 ለጅንሰን ጥያራት ሐርብ አስክ ዩክሬን እግል ትንዳእ ክምሰልቱመ እት እብርት ህሌት። ናይ ደንጎበ ከበር ቻይና ወቅብለት ኮርያ። እት ቻይና ወቅብለት ኮርያ ለአሳደፈት ዝላም ድቅብት እት አዳም ወመምተለካት ከሳር ክምሰል አጅሬት ልትሸረሕ ሀላ። እበ ተርቅ ዝላም ዲብ ክልኢተን ለድወል አስክ እለ ዝያድ 20 ነፈር ክምሰል ሞተው ወብዝሓም ምክራዮም ቅዊት ሰበት ህሌት ዐደድ ለማይታም ምን እሊ ወለዐል እግል ልወስክ ክምሰል ቀድር ልትሸረሕ ሀላ። እበ በቆት ዲብ አብያት፣ ክጡጥ መዋሰላት፣ ከህረበት ወብዕደት ብንየት ተሕትየት ደማር ብዝሕት ጃርየት ክምሰል ህሌት ሰብ መዝ ናይለ ድወል ሐብሮ። እብ አሳስ ተቅሪር መንገፎ መደንየት ቻይና፣ እብሊ ዘላይም ወወሓይዙ ሚልዮናት አንፋር እደ ጋብአት ዲቦም ክምሰል ህሌት እት ልትሸረሕ፣ ዝያድ 5000 ስካን ቻይና እበ ወሓይዝ አብያቶም ክምሰል ተርቃ ለከበር እብ ተውሳክ ወዴሕ። ድወል ኤስያ ምን ብዕድ ድዋራት እድንያ ለበዝሐት ብቆት ዝላም ለአትሳድፈን ዐዶታት ክምሰልተን ተቃሪር ብቆት ጠቢዐት ለሐብር። ሓይሳም ወሓይሳት አክባር እግል ለሐልፌኩም አርእሱ እብ ድግማን። ወጠንያይት ሳምን አስረቶት ጥጋዕ ዲብ አቅሊም ምግብ ገብእ። ጋሽ በርከ ወራታት ርያደት ልትቀየም። እት እምነ ሐይሊ አራዲ ሰከን እግል መዋጥኒን ልትሀየብ። አሜሪካ ስያደት ዒራቅ ከይድ ክምሰል ህሌት ሸርሐ። ዩክሬን ዝያድ 200 ሚልዮን ዶላር ሰዳይት ምን አሜሪካ ረክበት። እት ቻይና ወቅብለት ኮርያ ዘላይም መደረት አጅራ። ሓይሳም ወሓይሳት ናይ እለ ሰዓት አክባር እትለ አተምም። ምሴት ኬሮ በርከት ምስል ለተሌ በራምጃትና።